ବଲାଙ୍ଗୀର ତବଲବାଞ୍ଜି ଗାଁରେ ବିସ୍ଥାପନ ବେଲକେ ଆଏଜ୍ ଫେନ୍ ଝମେଲା। ଆନ୍ଦୋଳନକାରୀଙ୍କୁ ପୁଲିସ ଉଠେଇ ନେଇଛେ। ଗାଁରେ ଇହାଦେ ଭିଲ୍ ଲାଗି ରହିଛେ ଝମେଲିଆ ସ୍ଥିତି। ଭର୍ଣ୍ଣା ସାଙ୍ଗେ ଘରଡିହି ଚିହ୍ନଟ ଲାଗି ବିସ୍ଥାପିତ ମାନେ ଦାବି କରୁଛନ୍। ସୂଚନା ହିସାବେ ଲୋଇସିଙ୍ଗା ବ୍ଲକ ତବଲବାଞ୍ଜି ଗାଁନେ ଆଜି 2 ନମ୍ବର ଦିନେ ଆନ୍ଦୋଳନ ଚାଲିଥିଲା। ଇ ସମୟାନେ ଭର୍ଣ୍ଣା ଦାବିରେ ଲୁକେ ବସିଥିଲେ। ପୁଲିସ ପ୍ରଶାସନକେ ସେମାନେ ଗାଁକେ ଢୁକେଇ ନାଇଁ ଦେଉଥାଇ ଆଜି ସେନକ ଯାଇ ଆନ୍ଦୋଳନ କରୁଥିବାର ମହିଳାମାନଙ୍କୁ ଉଠେଇ ନେଇଥିଲା ପୁଲିସ। ତାରୁ ତାରୁ ଗାଁକେ ଢୁକି କରି ଘର ଭାଙ୍ଗବାର ସାଙ୍ଗେ ବିସ୍ଥାପନ ପ୍ରକ୍ରିୟା ମୂଲ କରିଛେ ପ୍ରଶାସନ। ରନ୍ଧନବାଲି ଆଇଲେ ଆଜ୍ଞା, ଆମେ ତ ମହାତ୍ମା ଗାନ୍ଧୀର ଫଟୋ ଧରିକରି ଆମେ ଏଇଟା ପୂଜା ପାଠ କରୁଥିଲୁ। ସିସି ଆଜ୍ଞା ଆଇଲେ ଆରୁ ଜବରଦସ୍ତି ସେ ମହାତ୍ମା ଗାନ୍ଧୀ ଫଟୋକେ ଅଲଗେଇ ଦେଲେ। ଆଉ ଆମେ ବୋଇଲୁ, ଆଜ୍ଞା, ଆମର ତ ସେଥାନ ତ କିଛି ହେବାର ନାଇଁ, ଆଉ ଆପଣ କେନ୍ତା ଜବରଦସ୍ତି ଏଇଟା କରୁଛନ୍ ବୋଇଲୁ। ଯେନ୍ତା ସେ ବୋଇଲେ କି ନାଇଁ, ଆମେ ତୁମର କଥା ନାଇଁ ଶୁନୁ, ଆମେ ବଂଶରପାଲି ଭାଙ୍ଗି ଯାଉଛୁ, ଆମକୁ ରାସ୍ତା ଦିଅ ବୋଇଲେ। ନାଇଁ ଆଜ୍ଞା, ଯଦି ବଂଶରପାଲି ଭାଙ୍ଗୁଛନ୍, ଆମର ଗାଁକେ ଟଚ୍ ନି କରବେ। ନାଇଁ, ନାଇଁ, ତୁମର ଗାଁରେ ଆମେ ବଂଶରପାଲି ଭାଙ୍ଗମୁ, ତାପରେ ତୁମର ଗାଁ ଥି କଥା ହେମୁ ବୋଇଲେ। ଆଜ୍ଞା, କାଁ ବଂଶରପାଲି ଯାତେ ଆମର ଗାଁ ଭାଙ୍ଗଲେ ଆଜ୍ଞା, ଯେ ଯାର ଘର ଆଘ ଭାଙ୍ଗଲେ, ମଣ୍ଡପ ତ ଭାଙ୍ଗଲେ ଆଘ, ତାପରେ ଯେ ଯାର ଘର ଭାଙ୍ଗିଛନ୍, ସେ ବୁର୍ଲାରେ ପଡିଛନ୍ ଆଜ୍ଞା, ଆକ୍ସିଡେଣ୍ଟ ହେଇଛନ୍, ସେ ପିଲା ବଚବାର ମୁସ୍କିଲ ହେଇଯାଉଛେ, ତାର ପରିବାର ସେନେ ଅଛନ୍, ତାକର ଘରକେ ଜୋର ଜବରଦସ୍ତି ଭାଙ୍ଗି ରୁଚି କରି ସାମାନଟା କେନକେ ନେଇଯାଇଛନ୍ ଯେ ଆର୍ ଆମେ ବି ନାଇଁ ଜାନବାର ଆଜ୍ଞା। ନାଇଁ, ସେଇଟା ତାଙ୍କର କୁମିଆପାଲିର ଯାହା ବି ତାଙ୍କର ଦାବି ଗୁଡାକ ଥିଲା, ସେ ଦାବି ଗୁଡାକ ଆମେ ତାଙ୍କ ସହିତ ବି ଆଲୋଚନା ହେଇଯାଇଛି। ଆଲୋଚନା ସେମାନେ ବି ସହଯୋଗ କରୁଥିଲେ, ଆଉ ତାଙ୍କର ଯୋଉଗୁଡାକ ସେମାନେ କହୁଥିଲେ ତାଙ୍କର ସର୍ଭେ ଫର୍ଭେ ହୋଇନାହିଁ ବୋଲିକି, ସେଇଟା in the meantime survey ବି ସରିଗଲାଣି, ସେମାନେ ସହଯୋଗ କରୁଛନ୍ତି। ଆଉ ତାବଲବଞ୍ଜି କଥା କହିଛନ୍ତି, ସେମାନେ ଅଲରେଡି ତାଙ୍କର ପଇସା ନେଇ ସାରିଲେଣି, ଆଉ ସେମାନେ ନିଶ୍ଚିତ ଭାବରେ ତାଙ୍କର ଘରଟା ଭେକେଟ୍ କରିଦେବା କଥା। ଆଉ ଆମେ ଯାହା ଖବର ଅଛି ଆମ ପାଖରେ, ସେମାନେ ଭେକେଟ୍ ବି କରିସାରିଲେଣି। ଗୋଟେ ଦିଟା ଯୋଉଟା ଘର ଥିବେ, ଆଜି ହୁଏତ ତାଙ୍କର ଭେକେଟ୍ କରିଦେବେ। ଆଉ ସହଯୋଗ କରୁଛନ୍ତି ସେମାନେ।